ନାମ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ହୋ ପୁତା। ମାଇ ସଭା ଗୁଟେ ତାହା। ଆଚ୍ଛା, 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 ଆଚ୍ଛା। ଏ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ, କିମ୍ବା 10 ଜଣ ବସିଥିଲେ ବି ସଭା ଗୁଟେ, ବେଶ, ବେଶ। କିମ୍ବା 50 ଜଣ ବସିଥିଲେ ବି ସଭା ଗୁଟେ। ହଏ ପୁତା। ମାମୁଁ, ଏ ସଭାକେ ଆମେ ଯଦି ଗର୍ବ କରିକରି ପାର ହେମା ବୋଲମା, ଆଚ୍ଛା, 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 ଆଚ୍ଛା। ମା, କେତେବେଲେ ବି ପାର ହେଇ ନାଇଁ ପାରୁ। ହଏ, ହଏ। ଏ ସଭାକେ ଆମେ ଯଦି ମୁଡ଼ିଆ ଗୁଟେ ମାରିକରି ପାର ହେମା, ଅଲବତ ପାର ହେଇମା ପୁତା। ତ ଆଗକେ ପାର ହେଇ ପାରମା। क्या बात! ଏ ମା, ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଛେ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧକୁ ଗୋ ଦୋଷ ନ ଧରିବ। ଇମା, ସୁଧ ସୁଧକୁ ଗୋ ଦୋଷ ନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା, କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ, କହେ ଜୟ ଦେବ। ଆଗ ବାଳୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ଇମା, ବାଳୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟ ଦେବ ହୀନ ଗୋ, କହେ ଜୟ ଦେବ ହୀନ। ନା ଗୋ ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍। ହୋ ବୁତା। ଆଜ୍ଞା ମାନେ, ସମସ୍ତଙ୍କୁ ମୋର ଜୁହାର। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା ମାନେ, ମୁଇଁ ସପ୍ରନା କହୁଛେଁ। ବେଶ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖିପାରୁଛନ୍। ହୋ ବୁତା। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡ଼ୁ ସିଆଡ଼ୁ କୌଣସି ଗୀତ ଗାଏ ନାଇଁ। ବେଶ, ବେଶ। ଯେନ୍ଟା କି ମୋର ଗୁରୁମାନେ ମତେ ଦେଇଛନ୍। ହୋଏ, ହୋଏ। ମୁଇଁ ସେ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ଆଚ୍ଛା, ଆଚ୍ଛା। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ରହିଥାଉ ଯେ। ହଏ, ହଏ। ଯେନ୍ତା କି ତୁମର ପାସକେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ହୋ ବୁତା। ସବୁ କିଛି ଭଲ ହେବା ବୋଲି ମାନେ ନାଇଁ ନ। ବେଶ, ବେଶ। ମା, ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ। ଆଚ୍ଛା, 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 ଆଚ୍ଛା। ସେଥିର୍ ଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ବେଶ, ବେଶ। ମାମୁଁ, ମା, ଆଗର କାଲ ଲୋକେ ଗୋ, ଗାଁର ଗନ୍ତିଆକେ, ଚକିଦାରକେ, ନରିହାକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ, ମା, କୌଣସି କାମଟା ନାଇଁ ନାଇଁ କରୁଥାଇ। କାଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର ରାଜ ଚଲୁଥିଲା। ହଏ ପୁତା। ସେଥିର୍ ଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥିଲେ। ଆଚ୍ଛା, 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 ଆଚ୍ଛା। ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଏ ମା, ଯାହାର ଖାଇବ ତାର ଗାଇବ ବଏଲା ପୁତା। ହଏ ଗୋ। ଯାହାର ନି ଖାଇବ ତାର ଗାଇ ଯିବ କାଁ? ନାଇଁ। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚୌକିଦାର। ଆଛେ! ସମିତି ୱାର୍ଡ ମେମ୍ବର, ତୁମର ପାଦ ତଳେ କୋଟି ଜୁହାର ଦର୍ଶନ ଧରିବ। ଆର ବାଲୁ ତ ଜ୍ଞାନ ବୁଝେ ନାହିଁ ଜ୍ଞାନ ସୁଜନେ ସୁଜନ। କହେ ଜୟଦେବ ଧାର ହୋ ସୁଜନ। ମାମୁଁ, ଜଞ୍ଜାଳ ରୂପେଣଂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ। ହଁ ପୁତା। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ଆଚ୍ଛା, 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 ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ହଏ ପୁତା। ମା, ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥିସନ୍। ହଏ, ହଏ। ହେନ୍ତା ଆଜିକାଲି କଲିଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକରି ରହି ଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲିଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ଆମ ଡାକକେ ଶୁନବେ କି ନି ବୋଲୁଛେଁ? ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଏଲେ ଖଲି ଖଲି। ହଏ ଗୋ। କାଣା କେ ଭଗବାନ ଶୁନବେ? ଏନ୍ତା ପ୍ରକାର ଡାକଲେ କେତେବେଲେ ନି ଶୁନନ୍ ପୁତା। ସତେ ବୋଲଛ। ମନ୍ଦିର କେ ଆଇଛ ଯେନ୍ କାଲେ, ଏକ ମନ, ଏକ ଧ୍ୟାନ, ଏକ ଚିତ୍ତରେ ଡାକ। ତମର ମନ ଥିବା ପାଖେ ଆର୍ ମୁଡ଼ିଆ ମାରୁଥିବ ଲାଖେ। କେନ ଡାକକେ ଶୁନବେ ବୋଲଛ? ହେନ୍ତା ପ୍ରକାର ଡାକଲେ କେତେବେଲେ ନି ଶୁନ। ମାମୁଁ, ଇଟା ହଉଛେ ଗୁଟେ ଆମର ମନ୍ଦିର। ଯେନ୍ କାଲେ ଆମେ ମନ୍ଦିର କେ ମହାପୁରୁଷ ସେବା କରି ଆସିଛୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ସେ ମା କେ ଥରେ ଡାକି କରି ଯିମା। ହଏ, ହଏ। ଯାହାର ମା ନାଇଁ, ତାର ନାଁ ନାଇଁ। ତାର ନାଁ ନାଇଁ ବୋଲିଛେ। ମାର ଯେ ଖୁତକୁଣା, ବାପାର ଯେ ସୁନାମୁଡ଼ା। ବାପାର ଯେ ସୁନାମୁଡ଼ା ବୋଲିଛେ। ହଁ ପୁତା। ମାମୁଁ, ବୋଲେ ଆଜି ସେ ମା କେ ଥରେ ଡାକି କରି ଯିମା। ହଏ, ହଏ। ମା ମୋ ଡାକ ବାଧ୍ୟ ଶୁନବେ। ହଏ ପୁତା, ମା ନି ଶୁନଲେ ଆର୍ କିଏ ଶୁନବା? ସେଥିଲାଗି କଥାରେ ଅଛେ। କାଁ ବୋଲସନ୍? ଆଳୁଚପ୍ ସିଙ୍ଗଡ଼ା ବାସି ଥିର୍। ବେଶ। ମାଉସୀର ଖୁତକୁଣା। ହଏ ପୁତା। ମାର କ୍ଷୀର। ସତ୍ କଥା ଗୋ ମା। ତୁମେ ଯେତେ ଆଲୁଚପ୍ ସିଙ୍ଗଡ଼ା ଖାଇଥ ତ, ହଁ, ହଁ। ତୁମର ପେଟ ପୁରବା? ଆର୍ ଏସିଡ୍ ଟେକି ଦଉଛେ। ଯଦି ସକାଲେ ବାସି ଖୁରେ ଖାଇଛ, ହଏ। ଅଚିନ୍ତା ବେଲ ବୁଡ଼ା ଯାଇକି ଶୋଇଥିବ। ସତ୍ କଥା ଗୋ ମା। ହେନ୍ତା ମାଉସୀ ମା ଛୁଆକେ ଯାହା ଆନି କରି ଦେଲେ ବି ଛୁଆର ମନଟା ନାଇଁ ବୁଝେ। କେତେବେଲେ ନାଇଁ ମାନେ। କାଁ ହେଲା ଯେ ସେ ମାଉସୀ ମା ହେଲା। ହଏ। ଛୁଆକେ ଯାହା ଆନି କରି ଦେଲେ ବି ମୁହଁକେ ଏଡ଼କି କରିଥିବା। ହଏ। ନି? ମା ମୋ ଡାକକେ ଶୁନଲେ କେଁ ବୋଲଛେଁ? ମାମା ଗୋ, ଯ ଭ୍ୟାକସିନ ରେ ଗାର୍ ମରି। ଏ ମା, ଭ୍ୟାକସିନ ହେଲେ କାବାର ନି। ଯେ ମାମୁ ଗୋ। ମା ମୋର ବହୁତ ଡାକକେ ଶୁନଲେ କେଁ ବୋଲୁଛେଁ? ବିଲକୁଲ ନାଇଁ। ନି ଶୁନଲେ? ଏନ୍ତା ବତରେ ଡାକଲେ ଶୁନବେ? ବୋଲେ କେନ୍ତା ଡାକଲେ ଶୁନବେ ମାମୁ? ମନ୍ଦିର କେ ଯାଉଛେଁ ବୋଲବୁ, ହଁ। ଥାଲେ ବେଲ ପତର, ଗୋଡ଼େ ଗୁରସ୍, ହଏ ଗୋ। ଧରିକିରି ଯିବୁ ଆର୍ ଇଆଡ଼େ ପାଏନ୍ ଗଡୁକେ ଟେକି ଦେଇଥିବ, ଇଆଡ଼େ ଟାଟା bye bye, I love you, I lover lover you. ହେନ୍ତା ଥି ତ ମହାପୁରୁଷ ଶୁନସନ୍ ରେ ରହି, କେନ୍ତା ନି ଶୁନବାର୍? ବିଲକୁଲ ନାଇଁ। ମନ୍ଦିର କେ ଆଇଛ ପୁତା, ଏକ ମନ ଏକ ଧ୍ୟାନ ନାଇଁ ହେଲେ କେତେବେଲେ ନାଇଁ ଶୁନ। ନାଲୋ ବହୁ। ଓ ବା। ମା ପରେ ତୁମ ଡାକେ ନାଇଁ ଶୁନଲେ ଲୋ। ତତେ ଅସ୍କଟଉଥିବି ରେ। ସତ୍ କଥା। ମା ମୋ ଡାକେ ନାଇଁ ଶୁନଲେ। କହେଲ। ବେଲେ ବାପା କେ ଥରେ ଡାକି ଦେଖମା। ସତ୍ କଥା ଲୋ। ମା ସାଙ୍ଗେ ବାପା ବି ଅଛନ୍ ହେଲେ ମନ ଦୁଃଖ ନାଇଁ କରନ୍ ଗୋ। ବାବା ତ କେକରେଇ ଯାଉଛନ୍ ରେ। ନି କେକରାବେ କେରେ ଯେ ଶୀତ ଲାଗୁଛେ ଯେ ରହିଖିଆ। ହାମା ହେ ଗୋଡ଼ି ଦେଇଛନ୍ କି ନି? ବେଲେ ମହାପୁରୁ କେ ଥରେ ଆମେ ଛାନ୍ଦ ଆକାରେ ଡାକି ଦେଖମା। ହଁ। ଭକ୍ତ ଅତି କଲବଲ ନାଇଁ ହେବା ଯା। ମହାପୁରୁ କେତେବେଲେ ବି ଡାକେ ନାଇଁ ଶୁନଲ। ଭକ୍ତ ଡାକେ ମହାପୁରୁ କେତେବେଲେ ବି ନାଇଁ ଶୁନଲ। ସତ୍ କଥା ଲୋ। ଏ ମା, ତମର ନିନି ଭାଲ ପିଲା ଝିଲା ଲୋ, ତମର ନିନିଟା ବାବା ଗୋବଡ, ଗୋବଡ। ମୋରଟା ନି ଶୁନବେ କେରେ? ନାଇଁ, ନାଇଁ, ଗୋବଡ କରି ଫିକେ ହେଇଛେ, ଲେକିନ୍ ଆର୍ ହେନେ ଯୋଗ ଛାଡ଼ି ଦେଲି। ମାମୁ, ମୁଇଁ ଡାକଲେ ଯିଏ ହେଲେ ବି ଶୁନତ। ମୁଇଁ ଜାନିଛେଁ। ତମେ ନି ଜାନବ ଯେ କେ ଜାନବା ଗୋ? ତୋର ମଲ କଣ୍ଠ ଠିକ୍ ଅଛେ କି ନି? ଭାଗାଡ଼ ଶୁଆ। ବେଲେ ମହାପୁରୁ କେ ଥରେ ଆମେ ଛାନ୍ଦ କେ ଡାକିକରି ଯିମା। ହଁ, ହଁ। ହୋଏ, ହୋଏ। ମହାପୁରୁ ଆମ ଡାକେ ବାଧ୍ୟ ଶୁନବେ। ଅଲବତ ଶୁନବେ ଲୋ। କଲି ତମକୁ ଲୟ କେବଳ ଦୟାମୟ। ଜଣେ କହନ୍ତି ଚକ୍ରପାଣି। କଲି ତମକୁ ଲୟ କେବଳ ଦୟାମୟ। ଜଣେ କହନ୍ତି ଚକ୍ରପାଣି। ଶୁଣି। ଅନାୟତ୍ତ ହେ ହରି ଡାକୁଛେ ଭୀଷ୍ମ ସାଇଁ, ମୋ ଡାକ କର୍ଣ୍ଣରେ ନ ଶୁଣି। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ତାର, ତମେ ଜଗତ କର୍ତ୍ତା ବିଧାତା ମୋକ୍ଷ ଦାତା, ଆହା ପଦ ନାହିଁ ମୋଠାର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ତାର। ନନିଲ, ତମେ ଜଗତ ବିଭୁ ବଲି ହେ ମହାପ୍ରଭୁ, ଖୋଲି ଜଣାଏ ଦୁଃଖ ମୋର। ତମେ ଜଗତ କର୍ତ୍ତା ବିଧାତା ମୋକ୍ଷ ଦାତା, ଆହା ପଦ ନାହିଁ ମୋଠାର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଭାର। କହଇ ଜୟ ଦେବ ଆହେ ନୀଳ ମାଧବ, ମୋଠାରେ କରୁଣା କର। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ଭାର। ନନିଲ, ମହାପ୍ରଭୁ ଆମ ଡାକେ ଶୁଣଲେ? ମାମୁଁ ଗୋ, ଏଛନ୍ ଶୁଣଲେ। ମନ ନେଇ। ଇଥି ବି ନେଇ। ଓଇ ଖିଆ ତୁଇ ନି ଗାଧିଥିବୁ ଆର୍ ପଲେଇ ନି ଶୁନବାର୍। ମୁଇଁ? ଉହୁରାଟା। ଆସୁନ୍ ସାର୍, ଦି ବୁଡ଼ ମାରିଦେନି। ହଏ। ନା ଲୋ ବହୁ। ଓ ବା। ମହାପ୍ରଭୁ ବି ତମର ଡାକେ ପରେ ନାଇଁ ଶୁନଲେ ଲୋ। ନନୀ। ଓ। ମା ଏନ୍ତା ଡାକେ ଡାକେ କରି ସକାଳ ପଛେ ପାଇଯିବା। ଓଏ। ଆମ ଡାକେ ନାଇଁ ଶୁନନ୍। ବାବା ବି ନି କି ମା ବି ନି। ଆମେ ଯିମା ଯାଉନ। ମାମୁଁ ଗୋ, ମା ଯାଉଛନ ଗୋ। ଯିବ ନ? ହଏ ଗୋ। ସତେ ଯିବ? ମା ସତେ ଗୋ। ସତେ ଯିବ? ନି ଶୁନଲେ କାଁ କରମୁ? ଯ ପୁତା, ଟାଟା। Bye bye. I love you. I hate you. I love you. ଛିରା ମୁଇଁ କାହାକେ କହେନି। ହଏ ଗୋ। ନା ଗୋ, ହଁ। ଆଗୋ କେଲଟୁ। କାଁ ହେଲା ଗୋ ଲାପି? ନା ଗୋ ଟୁକେ। କାଁ ହେଲା ଗୋ ପିଲା? ବୁଆ, ତୁଇ କିଏ ରେ ମା? ମୁଇଁ କିଏ ଯେ ଏତ୍କି ଦିନ ହେଲାନ ନି ଜାନବାର୍ ତାଲି। କିଏ? ମାମୁଁ ଗୋ, ଇ ଘରର୍ ମାଲିକ୍ କେନ୍ ଗୋ ମୁଇଁ। ଇ ଘରର୍ ମାଲିକ୍ କେନ୍? ଇ ଘରକେ ଚଲାସି। ଘରକେ ଚଲାସୁ? ଘରକେ ଚଲାବୁ? କାଁ ହେଲା ଯେ? ଚକା ଫିଟିଂ କରିଛୁ କାଁ? ମା, ମୁଇଁ ଯେନ୍ତା ବି କରେ, ମୁଇଁ ଚଲାସି ତ। ତମେ ଘରର୍ ମାଲିକ୍? ଘରର୍ ମାଲିକ୍ କେନ୍ ମୁଇଁ। ମାଲିକ୍ କେନ୍? ହଁ। ତୋତେ କିଏ ମାଲିକ୍ କେନ୍ କରିଛେ ରେ? ଆମର୍ ମାଲିକ୍। ମା ପରାଣୀ ବାଣୀ ଛାରି। ଥିବେ ତ କେନ୍ କେନ। ଗୁଢ଼ି ମାଟି ଧାନ ଅଗଲିଲା, ପଲ୍ହା ଭଙ୍ଗା, ବାର ଫୁଲା ମଠିଆ, ମା ପର ବାଣୀ ବଏଠା, ସୁକା ସଲତା, ତୋର ହାତେ ନାଇଁ ପନ୍ ଦେବୀ ଦେବତା। ହେନ୍ତା ଲୋକ୍ ଯଦି ପୂଜା ପାଠ କରୁଛେ ବୋଲେ ଦେବତା ମାନେ ଲା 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 କରୁଛନ୍। ଆରେ, ରାଣୀ ବାଣୀ ତୋର ହାତେ କେନେ ପାଇବେ? ଯେ କାଣା ବୋଲୁଥିଲ ଯେ, ଅସଲି କଥାଟା କହ। ତୋରନେ ମୋର କବାର୍ ନାଇଁ ନ। ବୋଲେ କାହାନ ତୁମର କବାର୍ ଅଛେ ମାମୁ? ତମର ବହୁକେ ବୁଲାଅ। ଆଗ କାଣା କବାର ମତେ କହ। ତୋର ଖାତା ମୁଇଁ କ୍ଲୋଜ କରିନି। ଆର୍ କାହାର ଖାତାକେ ଓପନିଂ କରବୁ? ତମର ବହୁଟା। ମତେ କହିନି ବନେ। ତୋର ରବ୍ ଖାତା ଥି ମୋର ମନ ନାଇଁ, ଲାଲଗାର ପଡ଼ିଗଲା କି ନି। ବୋଲେ କେନ୍ତା ଖାତା ମନକେ ଯାସି? ସାଧାଟା। ନି ଲେଖି ଜାନେ ଗାଡ଼ସା ସାଧାଟା। ସାଧାଟା ଧାଡ଼ି ଛାଟ ହେବା। ନା ଲୋ ବହୁ। ୱା, ୱା। ଏ ମାମୁ ଘରେ ତମକେ ଡା ଦଉଛନ୍ ଲୋ। କାଁଜେ ଡାକୁଛ ନାଇଁ ପଚରାଲ? ନି ପଚରା ଯେ ତୋର ନମ୍ବର କବାର ନାଇଁ ନ ବୋଇଲେ। କାଁଜେ ଡାକୁଛ ବୋଲ? ମାମୁ ଗୋ, କାଁ ବୋଲୁଥିଲ କହନି ଯେ ଗୋ? ଏ ମା, ତମର ବହୁକେ କୁହା ବୁଝା ତାକର ନା। ହଁ। ଆର୍ ଗାଁ ଟିକେ କହିକିରି ଯିବେ। ଘରେ ରହିକ୍ଷା ତି ଅଣିଆ ଟାକେ ବସି। କାଁ ହେଲା ଜି? ହଏ ଗୋ, ମୁଇଁ ଭେଟ ଟୁକେଲ ଲୋକ୍ ଯେ ତୁମେ ନା ଗାଁ ପଚରା ଯେ ମୁଇଁ ତମକେ କହିଦେଲି। ହଏ ଗୋ। ଇ ବହା ବୁଆ ସଲୋ ନା ଗାଁ ଯଦି କହେବେ, ହଏ। ବୋଲେ ଇ ଗାଁ ଲୋକ୍ ମତେ କାଁ ବୋଲିକରି କହେବେ କହ ତ? ନାଇଁ, ନାଇଁ, ମନ୍ଦିରକେ ଆବୁ ଆର୍ ତୋର ନାଁ ଯଦି ନି କହେବୁ ବୋଲେ ମୁଇଁ କେନ୍ତା କରି ପାଏନ୍ ଢାଲମି ହେ ଗୁଡ଼ି ଥି? ଓ, ପାଏନ୍ ଢାଲି ଦେବ? ପାଏନ୍ ଢାଲି। ନା ଲୋ ବହୁ। ଓ, ଓ। ଏ ମାମୁ ଘରେ ତୁମର ନାଁ ଗାଁ ପଚରଉଛନ୍ ଲୋ। ଆମ ନାଁ ଗାଁ ପଚରୁଛନ୍? କହେଲେ ତ। ନନୀ ଲୋ। ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ବୋଲେ ଆଗରେ କାଣା ବୁଝାମା? ରାଧା ମର୍ତ୍ତପୁରେ ଥାଇ ନାଇଁ। ସତ୍ କଥା। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ହଁ। କାହାର ଆଜ୍ଞାରେ ଆସଲେ? ଓଏ! ଆଗ ଆମେ ବୁଝେଇଦେମା। ହଁ। ତାପରେ ଯାଇ ଆମ ନାଁ ଗାଁ। ସତ୍ କଥା।